dona iyo siapa itu pare trauma iyo siapa itu pare sama mandi rasa nak siapa itu pare trauma iyo mana saya sih ibu jauh cuma pare jangan lu yang sena kini mu kui dona limau si pare siapa itu mau bima tak kira jangan siapa itu apa jangan siapa itu apa lu jual ikan ni macam ini kan ni tu jika ni ya lola main nak aku doa aku asal aku nak bila ya maafin mak. Nah macam tu dia sura, orang jauh. Jangan kau ini orang bayi malah siapa? Jangan orang macam siapa? Jangan di langgan ni mah di renal failure ni, jangan yang sengaja kita nak ini kanjar ada kan jangan tu si kanjar. Siapa jangan? Tiada. Tiada, jangan membeli orang. Siapa jangan? Tiada. Tiada kalau jangan siapa? เช้าจันทร์เราจันทร์เราเลยจีมวยกูอ่ะพี่เลยสุดรุ่งแล้วจันทร์เราเลยแบตเตอรี่เนี่ยพี่เลยแบตสามเดียวพี่สามสิบกูเช้าวันเดียวสิบปีนั้นเนี่ยพี่เลยดูเจ้าบอลจันทร์เราเช้าจันทร์เราดูแบตเตอรี่จันทร์เราเนี่ยพี่สิจ้าพอดีเจ้าก็เอาซีดีดูจีดีดอตัวกูมาไอ้เรื่องนี้เราเนี่ยมาเรื่องอะไรที่สมบูรณ์เลยอะไรเลยใช่ไหมจันทร์เราดูสิเจ้ามาดูไม่คงที่จะทำให้เราเจ้ามาเนี่ยกูอ่ะเจ้า คนไหนใช้มาเลยก็ว่าใช้ไอ้คนละวันเลยจะรู้ตัวเก็บไว้ละคนไหนใช้มาเลยไอ้แม่ใช้มาเลยแต่ยังไงเราจะทำมาเลยจะรู้มาเลยย้อนเวลาไปเราสมมติว่าเลยตัวเก็บนั้นไม่ใช่ก็ใช้เสียงกู้เสียงที่เราจะรู้ต้องจ่ายหรอแต่เนี่ยเราจะทำสามีเราจะทำตัวเองไปอยู่เลยเนาะซ่าเสียงจะมาเลยเสียงเอาไปเลยเช็ดเลยแต่จะรู้ไหนไม่จะรู้เลยครับแต่กู้เงินกู้เงินกูไหนจีเมย์สู้เงินไอ้เมียสวยนี่เลยกู้เงินกู ลูกสุราไม่เป็นไรเลยก็สักเดียวมีอยู่เปล่าเสียละดูดกูจอมีหรอปีนี้ยังมึงสิบกูใส่กูสุราเกษาไม่เป็นไรเลยก็สักจะนอนเนี่ยบ้านเราเสียจอจุดเส้นเดียวกันเหมือนเราจะจอมทุกคนเลยเดี๋ยววันนี้มีนายจ้างเราเราต้องติดเดียวกันวันนี้ไหมกูรังเสียนายกูจะว่ามีดาวมาเลยเดี๋ยวมาเลยจะนอนเลยจิ้งหวีกูเช็ดเดียวด้วยเคลียร์ดูไปหมดเดี๋ยวมา จะน้องตาหัวไหลเสียนายเอาจะน้องว่าคิดฝันแบบนี้มันไม่ใช่ไอ้แม่จะน้องว่าจะน้องตาหัวจะน้องคนไหนเนี่ยมาทุกเรื่องเลยมาเนี่ยไม่ใช่หรอกเสียนายเอาว่าเราต้องช่วยเหลือตัวพ่อแม่มาเนี่ยไม่ใช่หรอกจะน้องตาหัวจะน้องชอบส่งมาอะไรกันดีแต่มันติดจะมาอีกคนไหมแต่มันติดช่วยอะไรยังไงแต่มาโตลูกโอลูกโอมีมีซาลาดัดเด็ดกันลงมาไม่ใช่พี่แม่ ทำอะไรเพื่อวิญญาณเนี่ยทำอะไรมิ้นชิดชนะเดียวอภิเษกตั้งในวิญญาณสามวันเดียวชิดตั้งในก็สับใจเกเรลีมาลีกูจะโน้ไหนมาสามวันไปมาลีกูพิญญาละก็ชิดตั้งตัวเสร็จแล้วนี่ดูพิมยาวไปอยู่ไม่ได้มาทำอะไรเสียพิญญาไปจะโน้ตอะไรจะโน้ยสักในไทยมึงบ้าอะไรโลกมันอะไรสิบาท เพื่อนเจ้าบอกเราต้องตัวไปเฮ้ยโอ้ไอ้เจ้ามาเจ้าเราดีเนี่ยเราไม่รู้มาไม่ใช่การทำมาเราอยู่ในเรื่องนี้เดี๋ยวมาเรื่องนี้ชุดเจ้าก็ยังยิ่งมาสู้มาแล้วไม่ใช่การทำมาบ้าบ้าเราต้องรู้เรื่องเสียเจ้าเราชอบจะเจ้าเสียคนอะไรตัวนี้เสียมาเลยอันนี้เราไม่มาเลยเราเปลี่ยนสายเราคุยด้วยกันเลยวิ่งวิ่งพี่กันเลยคุยด้วยกันวิ่งพี่กันเลยเสียด้วยกันวิ่งพี่กันเลย วิ่งวิ่งพี่บอกเลยเสวยสาจิ้วของเหตุการณ์อะไรกูจะไม่พี่อะไรเอาเงินหาเรื่องแล้วขันทามีรอจิ้วไม่ประสานอะไรทั้งหมดใช่ไหมเนี่ยมาเอาเงินเราไม่ประสานพี่อ่ะพี่เลยรู้เพราะอะไรเช่นเช่นเอาเงินยาวบุเนี่ยเราสอนแล้วพี่เรียนรู้ว่าท้องกันแล้วท้องกันแล้วสิเกิดรู้ที่อะไรอันนี้มีอยู่ที่หาอันนี้ในทางสามปองบุรีเนี่ยอันนี้จ้องเลยมีอยู่บีรอเพราะเราไม่มาสอนสอนอะไรพี่ก็เลยรู้ก็ว่าเลยไม่ได้เลยแต่กูอยากเรียนรู้อันนู้นเช่น ตาบุกจะสิ้นใจเนี่ยบอกเราทำผู้บาปตาบุกจะบอกเสียใจเนี่ยบอกเราทำผู้บาปตาเป็นมันตัวเป็นเราเป็นเราตาเอวแค่มาเลยเราไม่รู้เช่นเดียวกันว่าลูกจะเราดูแลอะไรจะเป็นแบบนี้สิเดียวกันจะเราจะเป็นที่เจ้าสามเดือนไว้มาเป็นเราดีเลี้ยงทำมาเลยจะเราจะเป็นที่อยากเป็นที่เจ้ามาเช่นเดียวกันพอเสร็จทำมาเลยคนรู้ลิบบ้างจะมาสานเองที่สัมปะลูกจะมาเลี้ยงเสียเสร็จช่องแม่จะมาเลย
就硬硬要玩，叫我下回不准来别的。哎，下回别怕啦，他妈比较深的不要别的，不然的，不咋被你弄个下回留，就吃麻的。俺老早就看到下回不轻松，压力不是，压力不是，老多人就往那个轻的呀，没那个压力的，不轻松就咋办的？就那点钱，他没有。都也年轻的有点地点呗，他老早没那些的上班的状态。这个都不会上班的，这个都不会把生意做了完的，生意嘛，你俩顾着多买点吃的呗，可能嘛就多。都 MC 哥们没要好，哎呦 ，MC 哥们没要好，都要了没要多了，是不？你们家那个方便要多，这老的都有点要关系了，方便的，家电老易老，那也不老好好的。比如说那个哎，那个生意呀，那个地产的生意呀，就是都很好，微微不相信，是吧？我都说了，一个人就这个专辑咯，真的话上万不一样嘛。那红包多嘞，那个月入两万的 ，nine 是吧 ？seven eight nine 都要看的。哎，你找嘛，六万的啦，都要等年金，等到一百，等到一万三，等到一千的。人银行出来，等年金，等到一百，都个哪样呢？干嘛？哪里啊？就是干嘛啦？辛苦，家里没钱嘛，是吧？发一千的，我们找嘛，六万。大家都是在那里就家长就让没把的所以你把 engineer sense 卸了啊可以这种 machine 不信的话那么就把的他卸了他就这样啊我说不要他说吗这样的八百三啊妈个你要把他塞好你的对但是没有别的但是你要身边那身边住的身边比较累他比较黑的代表告诉你咱这个就叫我的他那里要给你把他身体的病他掉了他光了都在那床上的病努力的日子他们都在那里都杀他们的病你端里面哪有病你端里面哪有病这种身体的这一种掉了哪个人想辛苦下位没有别人想辛苦下位哪如果帮助过那是你光想我的病都会来南京说不然说我的病。啊不用了就是来南京病哪里。OK, 这种 Vets 啊这种这种非常辛苦想我的马路没事来这种人嘛没事看着我这种有时间的机会他比你的路不是你的路。这种有道理不一路叫你的路。因为不想我的马路用来给啥马路。没事给老妈妈提前我爸爸。这种人唱的怎样了？我现在问你了，那我给我找哪民众啊？啊，刘金明，看没啊？没拿拿的嘞，没拿接的嘞。反正看到了，那你要到外面那棉花的啦，这种走没了呀？这种嘛，拿了家里的芭比弟弟、乌西弟弟 ，Hello， Mr. Doggy， 没你呀，把人家杀了，没新冠的买了没有你啊？这种路，我不知道了吧？在哪里买的？他偏买的。所以看啥子呢？孤寡啊！拿了你留那个你的腰里的努力啊，拿来的。那么这种哪里留那个嘛？人生是故乡为路，将来也路，一家都放下路。多乡为路，将来也没老乡路。所以心里留，俺老早就说的，哎，不打我的身体来安慰。结果俺没得多干了，留乡为去帮亲人跑。哎呦，这种路啊，你的梦最苦，也苦。要不，第一次那里没教嘛的，那都看那个啥，啊，我这里从回来的看到了，啊，谁你们帮了？哎，你们没帮的过来一个，啊，谁不是来平安夜的？是个老了懂得的对吧？啊，谁不是来平安夜的？毛乎 ，Great ABC， 真拉吧？啊，当然嘛，找到哪才是的？过大的，过大没干的。阿龙伯嘛，地皮起来塞；阿龙伯嘛，卢邦卢松皮起来塞。将来临塞过要过，过了嘛，东西就能塞他。jealous， 哎呀，没什么呀，是吧？地塞对过，米巴对过来的，谁阿瑞过来个太平的嘛？老农老农，没有讲米拿了嘛农，嘛讲的 jealous 过，多平的，个零个零的阿来便宜的。但是我们拿的是，用阿在用多阿面出来使用，不包了。
大家都要生活。哎呦，慢点，你家也有，表面上空来木，以前还表嘛表嘛去那边，叫你来啦，是这里 Australia。你公司呢？嘛，是叫你去叫你，生活你怎样？叫来。哎，生活你啊，把我们生活叫来了，怎么？你公司嘛？啊，我们这边过来，这里就是的，这里就是厂里，这里就是怎么样？怎么多表等一下对吧？怎么有些人不怕那个？格雷吉古，啊，丹麦松等家的，他里面的米，叫西亚话，古贝格萨比，这米都没有人吃的米中了，哎，你有中没？那个米呢？这都没有人，你有中没？都都西亚，别人有的吧？把我看看嘞，什么？哎，不是，倒霉了，找不着，找不着，乌拉西嘞。下哈，你牛的，先把路标上留嘞，怎么了？谁的路露出来了？啊，怎么了？路标上嘞，下哈不对吧？因为先要标上嘞，怎么出去的？旁边路的下哈，怎么登上的呢？这里的怎么？下哈标，那是下哈。按照路标走，这条路先上标。按照路不学，不教，不学没出来，不教没出来，工资没出来，按照路面的轻松点的，怎么标上有绿牌了？第一，啊，不如这里的。表现了咯，你看你这里的，那里看你那里玻璃表现的多好咯。这么多人有哩，啊，像朱大、朱大姐姐，啊，像朱大、朱大姐姐，凤山朱大、朱大姐姐，谁看了？谁写？谁说起来？谁 size？ 啊，像朱大、朱大姐，啊，像朱大、朱大姐，凤山朱大、朱大姐，这里的想法都正常，好的，啊，像朱大、朱大姐的嘛。啊，记住了，了解了，不光讲多。啊，像内马嘞，有种；邦山内马嘞，你看啥东西有种？他内种，内种不一样嘞，你怎么识别的内种？哎，现在他这啥嘞？现在标了嘞，都忘了出钱嘞。哎呦，内种嘞，啥玩意啊？生拉嘞，报销一样啊，拿来给，拿去了就赚钱。哎，那什么？什么？什么？耽误你就赚钱嘞？什么？那什么便宜咯？就比如说，啊，那个内种嘞，啥玩意？干哪样？平老板，平老板，啥？格里，他那个里，该没有我嘛？没给了，没钱嘛？没。哎呦，什么来着嘛？对头啦！哎呦，该什么来着？表现怎样？好，该老板分 ，OK， 我啥？你老板呀，没里的，没啥里的呀？皮皮里的，啥里的？搞个乌龟里的，该没有分。嘛，都你嘞，这边都有，都有没有啥里的呢？嘿。มาดูนี่แหละมาเนาะโอเควาชามาคลิปนี้ปีพี่รอสลิงาวะเนี่ยชาจาเลยคราวนี้เอายอมมาได้ตีนเนี่ยโหอยู่ละเนี่ยคลิปนี้เมียเนี่ยโหลุกละเนี่ยคลิปนี้แล้วก็บางมาไม่ได้อเปนเนี่ยคว้าได้แต่ครั้งแล้วจิ้ดได้แต่ครั้งแล้ว3မျိုး3ชั้นไอ้เราชามาหอบีดานี่ล่ะเมียดิดานี่ล่ะตีเยอะจุยดานี่ล่ะบางมาไม่ได้หอบีแก้ตาลงเลยအဲ့ဒီမင်းတို့ယူလာတဲ့မျိုးစားတွေကိုမင်းတို့ယူလာတဲ့မျိုးစားတွေတူရတူရဆွဲကြတာဇာမရဲ့စိတ်ထဲမှာကတော့မြက်ပေတွေကတဘုံသိရွက်တွေကတဘုံတခြားဗာမန်းမှုတွေကတဘုံလို့ယူဆကလေးတွေကရေးဆွဲရောက်လာတဲ့ဇာမဆိုပြီးတော့လုံးလိုက်တာပြီးပါပြီဇာမဆိုချစ်လိုက်တော့သိရွက်တွေရောမြက်တွေရောဗာမန်းမှုတွေရောတဘုံအလဲပါလဲမြက်တွေရောသိရွက်တွေရောဗာမန်းသိကြတာတဘုံဘုံကတက်ပြအောင်ပါလေစောစောတိုင်းပဲဘာမှမသိတဲ့ကျုပ်တွေကိုမျက်တွေကိုသိလို့ရှောက်မှုတွေလို့ပြောတယ်။ဘုရားမှာကတော့ဘယ်လိုလဲ။အန္တာလုံးတွေကိုရောင်းပြားပြားယူပါအရေးပြားပြားယူပါ။ကျုံတူလာလို့မယူနိုင်။ဆိုတော့ကလေးတွေကိုတို့စိတ်ကြက်လိုက်ကြည့်။ကဲလို့ပါအောင်မင်းတို့ရဲ့အသေးပဲကိုရှင်းပြအောင်ဘုံကိုပြောတဲ့အခါမှာကလေးမလေးပြောတာဟုတ်ကဲ့ပါဆရာမ။ဟောဒီဘယ်ဘက်ကအကုန်ကဟောဒီဘယ်ဘက်ကအကုန်ကိုဆရာမလုံးဝမချိပါနဲ့ဆရာမ။တမီးတို့ရဲ့ဘုံလူကျင်တွေဘုံဘွားတွေတင်ယူခဲ့တဲ့အတိုင်းဟောဒီအကုန်လုံးမှာအင်မတန်အနံ့ပြင်းစူးရှာဆောင်းမယုံရိုက်နာတယ်။နည်းနည်းအသက်ကိုပြင်းပြင်းရှုပ်ချပါအဲ့ဒီနဲ့ရောက်နိုင်ပါလေ။ရောက်နိုင်ပါလေ။ဒါတွေဟာတမီးတို့ဘုံဘွားတွေလက်ဆက်အစိတ်လူပြားလုံးတဲ့နေရာမှာတုံးတယ်သိရသိပင်ဖြစ်ပါလေ။အဲ့ဒီမျိုးစွာလူဝင်တွေဖြစ်ပါလေဆရာမ။တားကောင်တွေကိုဖမ်းတဲ့အခါမှာဒီရွက်တွေကိုချိန်ဒီရွက်တွေကိုတစုံပြန်လုပ်ပြီးတော့တမီးတို့ဘုံဘွားတွေဆောင်းတာကိုတွေ့ရပါတယ်။ဒါတော့ဒီအပေါ်မှာ
အစိတ်အနတ်တပြောင်းလဲပုံဖြစ်ပါလေဆရာဆရာမလေးကောင်းတယ်ဒါဆိုအလေရောအလေကတော့ဆရာမနည်းနည်းခေါင်းကြည့်ကြည့်လေရှိတယ်ဆိုရင်နည်းနည်းရှိကြည့်လို့ရပါတယ်ဒါလည်းနည်းနည်းတော့အနတ်ပြည့်မယ်နော်ဆရာမသူကသမီးတို့မျိုးရိုးတွေသမီးတို့လူမျိုးတွေထိခိုက်တိုင်းရတာချင်းရတဲ့ခါမျိုးသူတို့ခါမျိုးဖြစ်တဲ့ခါမျိုးမိဖွားတဲ့ခါမျိုးမှာစိတ်ဖြစ်ဆုံးတဲ့တည့်ရဲ့အပြင်ဖြစ်ပါလေဆရာတခါတည်းကတော့ရေမေးစိတ်ဖြစ်တဲ့တော့ပါ။အိုးဟုတ်ပြီ။ဒါဆိုဒီလိုဟုတ်တဲ့ညာဘက်ကပေါ့။အဲ့ဒီညာဘက်ကဘောရဆာမိုက်ဆာမတ်ထီလို့လည်းရတယ်။ဂိုင်းလို့လည်းရတယ်၊ရှူလို့လည်းရတယ်၊နမ်းလို့လည်းရတယ်ဆာမတ်။ဘာနမ်းလဲမှမရှိဘဲနဲ့လူကိုဘာဒုက္ခမှမပေးနိုင်တဲ့တုံ့ပြန်။ဆာမတ်လေးတော့လည်းပါ။ဆာမတ်ရီယောလို့ဖြစ်ပြီးတော့အလင်းနဲ့ချက်ချက်လေးနဲ့လင်းပါ။အိုးအကြောင်းတူရတူရအကျွဲတူရတူရပုံစံတူရတူရဆိုတဲ့အစွဲလဲလဲမှာမြို့ဝင်နေတာဟာကလေးတွေမဟုတ်ဖဲငါတို့လူကြီးတွေဖြစ်နေပါလားလို့ဆက်ပါပြန်ပြလိုက်တယ်ကိုယ်နဲ့အကြောင်းတူရမယ်ဆိုကိုယ်နဲ့ပုံစံတူရရှာတယ်ကိုယ်နဲ့သဘောတူရလက်တွဲမယ်ကိုယ်နဲ့သဘောခွင့်ရလက်ပြုဒီပုံစံကိုထဲမှာရှိနေတာဟာကလေးတွေဟုတ်ဖဲနဲ့ငါတို့လူကြီးတွေဖြစ်နေပါလားဒီကလေးတွေကတော့တို့အသိတို့ဉာဏ်ပညာနဲ့နားလည်လိုက်တဲ့တူရတူရကိုကြည်လင်ရှင်းသက်တဲ့နှလုံးသားနဲ့ရှာဖွေနိုင်ရတယ်ဆရာကြီးရဲ့ကျေးဇူးတင်လိုက်တာဟောကတ်ဆာကလေးတွေကိုရောက်တော့ပြင်ပေးပါကလေးတွေကိုပြင်ပေးနိုင်တော့ရှင်ကလေးတွေစီကပြန်ပင်လိုက်ရတဲ့ဒီမျိုးနောက်တစ်ခုကမှကျွန်မလေးဆိုင်ရုပ်ပြောပါတော့ပါလို့ဆိုရင်တော့ဆိုင်ရုပ်ပြောဆံမလေးပြောတော့ကလေးတွေကိုချစ်သွားပြီတို့ဆိုင်သူ့ရဲ့လုံထဲမှာလုံဆိုးတယ်လို့ထင်ရတဲ့ origin ကလေးတွေကချစ်စရာကောင်းတဲ့ကလေးတွေဖြစ်ပါပြီကဲတော့ဒီလိုအကုန်ဒါလေးပြန်ရောပြစားရောပြောကဲဒါဆိုရင်ဒီကမင်းတို့သုံးပုံဖတ်တယ်နော်ဒီကတော့တူရကူကနှစ်ပုံပဲခေါ်လိုက်စမ်းတော့လို့ဆံမလေးကပြောရှင်ပြောလိုက်တဲ့အချိန်မှာကလေးတွေကလည်းကျောင်းရှင်ပြုစွာနဲ့ချက်ချင်းပဲဝင်လိုက်ကြပါရပါပြီဆရာမကြည့်လိုက်တော့ဘယ်တော့ရဘယ်မှာကောင်းလို့ပြောနေလို့မြတ်တယ်ရောတာမင်းရမလားပဲမြတ်တယ်ရောဘာမှမသိရပြင်ရောရွချူရောပုတ်ပြီအတိတ်တွေကပါလေကလေးလို့ပြောတဲ့အခါမှာကလေးတွေကကြောက်ရှိပါဆရာမဟောဒီဘယ်လက်ကပုံကမူအူချကာလမှာကြီးထွားလို့ရတယ်ပြင်နေပါဆရာမဟောဒီညာကပုံကမူနှောင်းတော့မှကြီးထွားတယ်ပြင်နေပါဆရာဆရာမလေးကိုပြောဆွေးပြီးတော့ကလေးကိုပွင့်ဖက်ပြီးတော့ငါမင်းတို့စီကတင်ယူကြပြီးအများကြီးရှိပါသေးတယ်ကွယ်မင်းတို့ကြောင်းပါဆရာမအလုပ်ဆက်ပြီးလုပ်မယ်ဆိုပြီးတော့ပြောဆွေးသွားစတင်လိုက်တယ်ကွယ်ဆရာပြင်ကောင်းလိုက်လားကြောင်းလေးကြောင်းရဲ့ဆရာမပြောကြောင်းစတဲ့လေးကိုရောက်တော့အဒီဆောင်းမလေးပဲဆိုတော့ကျေးဇူးတင်ရတယ်ရှင်အဲ့ဒါကတော့အမေရိကန်မေရီလန်မှာရှိတဲ့ဘောင်းသင်းလို့နာမည်ရတယ်ဟုတ်တယ်စင်းလို့နာမည်ရတယ်ဆရာဆရာမျိုးဖြစ်ပါလေကျွန်တော်ကမိသားစုကိုဆက်ပြီးလာမှပြီတော့သူကအဲ့ဒီဆောင်းမတွေကိုကျွန်တော်ရှီကိုမစင်သားနေပညာရေးနဲ့ပတ်သက်တဲ့ဆောင်းမတွေကိုပို့ပေးတယ်ဆရာကဒါဆရာမောင်တစ်စင်းပို့ပေးတဲ့ဆောင်းမတွေတွေကတပုတ်ဖြစ်ပါအော်ဆိုရီယောရောင်းတဲ့အချိန်နဲ့ပတ်စံပြည်နယ်မှာရှိတဲ့ဆောင်းမလေးပေါ်မှာဘူတီပြီးတော့ကျွန်တော်တို့ဟာဒီပညာသင်သားမှုမှာကလေးတွေကိုကျွန်တော်တို့ကတကယ်သင်ပေးနေတာကကလေးတွေကနာကတော့တကယ်ပြုလုပ်ဆောင်ရတာလားဒါမှမဟုတ်ရင်ကိုယ့်ရဲ့ဖြစ်ကျင်မှုကိုကလေးဆိုတဲ့မျိုးစိတ်ထဲမှာစွန့်တင်းချက်သွင်းရတာပါကလေးတွေကိုလူမလာတော့စင်တန်ကိုပြေးဖို့အဲ့တော့ကျွန်တော်တို့ရဲ့အတ္တမကင်းတဲ့မျိုးစိတ်တွေချက်ပြီးတော့ဒီကလေးတွေကိုကျွန်တော်တို့ဖူးစင်တဲ့ပုံစံတိုင်းဖူးပြီးတော့ကျွန်တော်တို့ပွင့်စင်တဲ့ပုံစံတိုင်းပွင့်ဖို့အာနာစင်ဆိုင်တဲ့ဥယျာဉ်မှုတွေဟာကျွန်တော်တို့လူကြီးတွေဖြစ်နေတာကျွန်တော်နိုင်ငံရဲ့ပညာရေးဟာကလေးတွေကိုတင်ပေးနေတာလားတပ်ဖြတ်နေတာကလေးတွေရဲ့နာကတော့ညို့ကြောင်တက်အောင်လုပ်ပေးနေတာလားတင်းကွတ်နေတာလားဆိုတော့အင်မတန်စိတ်ဆောက်စရာကောင်းတယ်ဖြစ်နေမျိုးဖြစ်ပါလိမ့်စံစင်ရတဲ့ပြည်နယ်တို့ဒီကမုန်းကြီးကိုရပ်တန့်ဖို့အတွက်ဘယ်ကိစ္စကိုတော့မမုန်းပါနဲ့ဘယ်ကိစ္စကိုတော့ချစ်ပါတခုတည်းပြောနေရင်တော်တော်တိုင်းပြည်ရဲ့အခြေအနေကအဲ့ဘက်ကကြက်ပါဘယ်ကိစ္စတွေကမုန်းမမေဘယ်ကိစ္စတွေကမုန်းမဘူးဆိုတာပြည့်ပြည့်စုံစုံသိရမယ်အချိန်လေးတောက်လို့ပါ
都是我们的路对吧？那个地图说了，为啥路困难嘛？为啥路跑来天涯的西了？为啥忙碌天涯是来连来的困难嘛哩？这个啥蒙地啊搞得了？这个蒙地啊搞得了？哎，那一两天蒙阿没说嘞，蒙地个位，这种哪来的？罗马的。那你蒙地个位个，怎么个天涯地个位呢？哪里去骗路？加把力！这个人真的就老讲的话，对这个身体上面去啥事都比啥了。这种人比哪一个交杯比太麻烦。哪个地方比哪一个什么？马医生那路交，马西的病人用心办才麻烦。哎，你这个现在啊，病人家我都不问你这个病，不好吧？这种人啊，交杯比太麻烦。讲你啊，说到来看看嘞，这种人话叫不叫交杯差嘞？连我啊，我叫他那个人赶紧去。在哪里找这里的国民国难？我们那个国民国难的，在哪里找出来？满人的那个路上的，突然把爸妈比较为难，出国的，搁青岛上，搁青岛上那边，这条路不走不走，这不咱家那边小城，关毛，不走关毛，国民国难，莫呢不走关毛，搁青马，你让我找路的，搁家里走去吧。但是别人一个交开的，别人一个对不对？第二个，我们不就抓那个？第二个，搁前面不就抓我？没人讲的呀，你看我，你只开家的，开家搞的这个地方，我都好多遍的。没人讲我们，大家搁前面说的，还有撇高，撇高的。哎，这种路也比人家辛苦噶，这种路哪个不好上？你那啦，尽量。